Хорошо. ܗܘܠܐ ܐܘܪܣܢܝܐ ܛܒܐ ܕܝܠܗ ܐܬܝܐ، ܐܝܐ ܫܢܬܐ ܕܬܪܬܝ ܡܢ ܐܬܪܐ ܕܪܘܣܝܐ ܩܐ ܡܬܐ ܕܐܒܗ̈ܬܐ ܓܘ ܦܢܝܬܐ ܕܢܗܠܐ. ܙܝܘܚܐ ܝܘܚ ܪܫ ܫܢܬܐ ܐܫܘܪܝܬܐ ܒܫܝܢܐ ܬܘܬܒ̈ܐ. ܘܐܝܬܢ ܢܚܕܐ ܡܐܟܘܠܬܐ ܕܓܢܢ ܐܝ ܕܝܠܗ ܓܘ ܒܬܐ ܡܛܘܡܪܬܐ، ܡܘܪܒܐ ܕܬܘܬܐ، ܕܘܫܐ ܕܪܘܣܝܐ ܕܝܠܗ ܡܘܬܝܐ، ܠܚܡܐ ܕܬܢܘܪܐ، ܛܚܝܢ، ܒܢܓܢ ܣܡܘܩܐ ܘܒܝܐ ܘܡܢܗ ܟܝܐ ܘܗܘܦ. ܛܒܐ!